ጸናሕኩም ሓይሳም ወሓይሳት መተቅብለት ተለቪዝዮን ኤርትርያ በርናምጅ ገለብ ደሐን። ዮም ማጽአም እቡ ለህሌነ ርእስ ውላድ ኢሕዙይ እት እም ወውላደ ለለመጽኦ ጨቅጥ ወከፎ ሐል እግል ልትባሰር እሉ ክምሰል ቀድር ለከስስ ቱ። ጋሻይትና ሳብሪን ሃሽም እድሪስ ነርስ እም ወልድ ተ፣ ዲብ ቤት መኻእ ተ ለትሸቄ። ዮም ዐዙመትነ እንዴ ሐሸመት፣ ዲብ እሊ አርእስ እሊ ለሀላ እላ ተውዴሕ እግል ተሀብ ማጸት ህሌት፣ እብ ስሜትኩም ነሐምደ። እንቱመ እብ ሰኣላት ምን ገብእ ወለትወስውኮ ረአይ እግል ትሻርኮ ክምሰል ቀድሮ ምን አዜ ዐዙመትነ እንቀድመትኩም፣ ተለፎናት ክምሰል ሀብነ እግል ትሻርኮ ህዬ እንሰኤኩም። ሳብሪን፣ አሰናይ ደሐን መጸኪ። አሰናይ ደሐን ጸናሕኩም። ዮም ለነህድግ እቱ አርእስ ክመ እሉ ሰምዕ ጸንሐኪ፣ እምበል በርናምጃ ሐተ እም ወልደት አው ዐምሰት ምን ገብእ፣ ዲብ ውላደ ምን ገብእ ወዲብ ኖሰ ለለመጽኦ ጨቅጥ ዲቡ እግል ንትሃጌ ቱ። ቀደም ላኪን እለ እም እለ ዲብ እለ ሓለት እለ እንዴ ኢትትካሬ፣ ሕርያን ብእተ። እብ በርናምጃ እተ እለ ሐዜት ውቀት፣ ዲብለ እለ ሐዜት መደት እግል ትውለድ ለለአቀድረ ሕርያን ሀለ እለ። እሊ ሕርያን እሊ ህዬ እብ በርናምጅ ወሊድ ቱ። ከወሊድ እብ በርናምጅ እምብል ዲብ ህሌና ሚ በህለት ክምሰልቱ፣ ምነ ኩሉ አዳም ለልርእዮ፣ ክልኦት ጅነ እንዴ ወለድከ እም ወአብ ሌጠ ገለ ትርእ ዲበ ስወር። ላኪን ለወሊድ እብ በርናምጅ ምኑ ክምሰል ፋይሕ ሰበት ልትአመር፣ ወሊድ እብ በርናምጅ እምብል ዲብ ህሌነ ሚ በህለት? አሰልፍ እግል ሐምደኩም ፈቴ። ወወሊድ እብ በርናምጅ ንብል እንዴ ህሌና፣ አሰልፍ ዓፍየት እም ወጅናሃ ለደምን በርናምጅ ወሊድ ቱ። ወለካልኣይ ህኒ፣ ዲብ ፍንጌ ክልኤ ሰብ ዐቅድ እናስ ወእሲት ለወድዎ ቀራራት ጅና እግል ልውለዱ ለወድዎ ቀራራት፣ ወምክን ናይ ዐቅልየን እግል ልግባእ ቀድር፣ ነፍስየን ወማልየን እግል ልግባእ ቀድር፣ እግል ዶል ልጃህዙ በርናምጅ ወሊድ እንዴ ቤልና እግል ንትሃጌ እቡ እንቀድር በህለት ቱ። እዘ እሊ ወሊድ እብ በርናምጅ ሚ መናፍዐት ብእቱ? ወእግላ፣ እግል እም ልግባእ፣ እግል ሙጅተማዕ ልግባእ፣ እግል ውላድ ልግባእ፣ ሚ መንፈዐት ብእቱ? እግል ሚ ቱ እብ በርናምጅ እግል ትውለድ ልትሐዘ ለሀለ ሐተ እም? አይወ። አሰልፍ፣ እሊ ወሊድ እብ በርናምጅ እግል እም፣ እግል ጅናሃ ወእግላ ሙጅተማዕ መንፈዐት ብቱ በህለት ቱ። ዲብ ጅና ሚ መንፈዐት ብቱ ሐቆ እግል ኒበል ገአና፣ እግል ጅና ሐቴ፣ ለእግል ረዪም ወቅት ጠቤላ ለጅና። አዜ ሐቆ እግል ረዪም ወቅት ለዘመን ለተጠብዮ ለህሌት እለ እም እብ ቅወት እግል ለዐበ ቀድር ወእብ ግሩም ተርብየት ልግባእ፣ ነዳፈት ልግባእ፣ ምራዐየት ረክብ እላ ለጅና በህለት ቱ። ወለካልኣይት ህኒ ዲብ እም ሚ መንፈዐት ብቱ ሐቆ ቤልና፣ እለ እም አሰር አድሕድ ሐቆ ትወልድ ገአት ለዓፍየት ናያ መደረት ብቱ በህለት ቱ። እለ ምስና ትትአዘ፣ ትትአዘ፣ ለዓፍየታ። ትትአዘ ሌት በህለት ቱ። ሐቆ እብ ክልኤ ሰነት እንዴ ጨቅጠት ዲያ አው ለጅና አስክ ለዐቢ እግላ እንዴ ጸበረት ሐቴ ቅወት ትበልስ ህሌት። ወካልኣይ ህኒ እግለ ጅና እግለ ዐደ እግል ትራዔ ወቅት ትረክብ ህሌት። ወለሳልሳይ ህኒ ሚ መንፈዐት ብቱ ዲባ ዐደ ሐቆ ቤልና ሐቴ ናይ ማልየን መንፈዐት ብቱ በህለት ቱ። አዜ እግለ ጅና እግል ዐብዎ፣ እግለ ዓፍየት ናይ ዓፍየቶም እግል ራዑ፣ እግለ ልባስ ድዩ እግል ቤት ድዩ ለገብእ፣ ናይ እቅትሳድ ምሽክለት ኢሳድፎም በህለት ቱ። ለእም ብዙሕ መናፍዕ ብታ፣ አይዋ። ሒለታ እግል ትብለስ ወቀት ትረክብ፣ ጅናሃ እግል ትሕቀፍ ወቀት ትረክብ። ከፎ ትትነፈዕ እቡ? እብ በርናምጅ እግል ትውለድ ሐዜት ምን ገብእ ሐቴ እም፣ እለ ክድመት እለ እተያ ትረክባ፣ ከፎ ዲብ ዐመል ተውዕላ? አይዋ። እሊ በርናምጅ ዲብ ካውንስሊንግ ሰንተር አው ዲብ አይ ፖስተራት ልግባእ፣ ዲብ ዕያደት እንዴ ጌሰት ለእሊ ካውንስሊንግ ሰንተር ለእግል እንዴ ምክር ትራጅዕ ወሐብረ ለትረክብ ዲበ። ሐብረ፣ አይዋ፣ ሐብረ እግል ክምሰሉ ትርከብ ቀድር። ለለህይብ ሀላ በህለት። አይዋ። ዲብ ክል ዕያደት። አይዋ፣ ዲብ ክል ዕያደት እግል እሊ በርናምጅ ጅሁዛም ህለው በህለት ቱ። ዲብሎም እንዴ ጌሰት ለትሐዝያ እግል ትንሳእ ትቀድር። ወሐቆ ምሽክለት ሳደፊያ ሄኒ መሐል ትርከብ ትቀድር እግል ትስአል፣ እግላ እብ ዋድሕ እንተ ገብአት እግል ትስአሎም ህላላ። አዜ እብ ከም ጠሪቀት ከኒ ወሊድ አምበል በርናምጅ እብ እግል ትነፈዕ እቡ ትቀድር ማለት ቱ። ለልትሀየብ ክዳማት ሚ መስል? ለልትሀየብ ክዳማት አወለን፣ እላ ኦም ዋልደት፣ ጅና ህላላ አው ኢወልደትኒ፣ አወለን ዲቡ እንደ ገብአካ፣ ዲቡ እንደ ረከዝካ፣ ዲቡ እንደ ረከዝካቱ ለማዕሉማት ተሀይባ በህለት ቱ። አዜ ሐተ ኦም ሐቆ ጅና ዋልደት ህሌት ወዲብ ዕያደት እንደ መጽኤት አነ ክኒ ጅና አስክ አዜ እግል ውለድ በርናምጅ አለብዬ ሐቆ ትብል ህሌት፣ ሐተ ምስላ ዓፍየተ ለገይስ አድውያን ልግባእ አው አይ ሜተድ አው ሐል ለንብሎ እግል ትክለቅ እግላ፣ አይወ፣ አብሳር እግል ትክለቅ እግላ ትቀድር በህለት ቱ። አዜ ሐተ ሚ ህላ፣ ሐሊብ ጡብ ኦም እግል ተትካርሞ አለባኒ። ሐሊብ ጡብ ኦም እግላ ዕምስና እንዴ ተዕመት ሰበት ሳዕዳ አስክ ሱስ ሸሀር እግለ ጅና ነብራ እንዴ ወሰከት፣ አው ረዳዓት እንዴ ወሰከት፣ ሐሊብ ጡብ ኦም እግል ተሀብ፣ እግል ተጥብዮ ህላ እግላ ጅና። ወሐቆ ኢትቀድርኒ፣ አው ሐቆ ሐሊብ ጡብ ኦም ካፊ ገአኒ ሐቆ ትብል ህሌት እለ ኦም፣ ናይ አድውያን ለእግል ዕምስና ለአዳፍዑ አድውያን ተአንብት እግላ፣ እብ ከፎ ጠሪቀት እግል ትንስኦ ትቀድር። ሚ ዲብ ዓፍየተ ሚ መደረት ብቱ፣ ኩሉ እንደ ሰአልካ ለቀራር ናያቱ። እለ ሐዜ እንደ ቤለት ለተሐዝዮ ደዋ ተአንብት በህለት ቱ። አዜ ግን፣ ሚ እግል ኒበል እንቀድር፣ ሐተ ሐቆ ጀመዕ አምበል መዳፍዐት አይ ናይ ደዋ እንዴ ነስአት ሐቆ ሳደፈያ፣ ከም አድውያን እላ ከም ኮንትራሰፕቲቭ ፒልስ ለልበሀሉ አቡ እግል ተአንብት፣ ከም እንዴ ወዴና እግል ንሳዕዳ እንቀድር በህለት ቱ። ለትነስኦ አድውየት አዜ ዓፍየታ ዲብ ሕሳብ ለአቴ፣ ዕምራ ዲብ ሕሳብ ለአቴ። አይዋ። ዲብ እለ እስክ ሽወያ ፍስር ግጠብ ኢለግና። አይዋ፣ ዲብ እሊ አድውያን እሊ ሐተ ለአስክ ምነ ዓፍየታ እግል ነአንብት ሐቆ ገአና፣ እለ ኦም ከፎታ ዓፍየታ ወቀደም አዜ ከም ጅና ዋልደት ህሌት ወካልእ ሄኒ ከም ካርዲያክ ልግባእ ናይ ልብ፣ ናይ ደቅጥ ደም፣ አይ ሸይ ሐቆ ስከሪ። ስከሪ፣ ከም ለሕማማት ሐቆ ህለ እግላ ሽው ደዋቱ ለነፈዓ ዲቡ። አዜ ከናይን እግል ተሀባ ኢትቀድርኒ በህለት ቱ። አዜ ዲብ ሚ ትገይስ ዲባ ሉብ ለልበሀል እላ፣ ከም ሉብ ለልበሀል እላ፣ አው ዲብ ሑግን፣ ዲብ እደ አብ ዐመልየት ለአተ፣ ዲቡ እንዴ ወዴካ፣ አቡ እንዴ ወዴካ፣ ዲብ ዐመልየት ዲብ ርሕም ለአተ። ላ፣ ላ፣ ዲብ ርሕም ለኢገብአ፣ ዲብ እዴሃ፣ ዲብ ምሰል፣ አብ ዐመልየት፣ አብ ቅድረት ለብቱ፣ ህቱ እግል ውደዮ እግላ ህላ በህለት ቱ። አዜ አብ ክም ጠሪቀት ለዕምስና ተትራይሞ። አዜ እሊ እግል ኒበል ሐቆ ገአና፣ እለ ኦም ሚ ዓፍየታ ሚ መደረት፣ ዲብ ዓፍየታ ሚ መደረት ብቱ ሐቆ ቤልና። አዜ አበ ዓፍየታ ሰበት ነሀይባ ህሌና እለ አድውያን እሊ ሐተ፣ እሊ አበ ጠሪቀት ዑፊት ዲብ እንተ ለትነስኦ በለት እለ። አይዋ፣ ዑፊት ለአለበ። አይዋ። አዜ ምን ሰዋላት መጽእ ሐተ ግላ ጅና ሐቆ ስድፈን ዕምስና ሐቆ ሳደፈያ ግላ ጅና እግል እንዶ ቀድር ድዩ። አዜ አጊድ እግል ተጥሮ ህላላ ወዲበ ዕያደት እንደ መጽኤት ክም ሳደፌኒ ሰበት ህላ እንደ ቤለት፣ እግል ተጥሮ ክምሰል ህላ እግላ መክራ በህለት ቱ። ወካልኣይ ዶላ ጀመዕ፣ ሽወይ ዲስኮምፎርት አው ግሩም ኢልሰመዐኒ እግል ትበል ትቀድር። እሊ ላኪን አብ ኩሉ መደረት፣ አብ ኩሉ ገበይ እንደ ርኤካ ሰበት ለሸቀዎ ለአድውያን መደረት አለቦኒ። አዜ አብ ክነ ገበይ እንደ ጌስና እግል ንርአዮ እንቀድር በህለት ቱ። ለልትነሰእ ለለአተ ገል ስወር ምን ብክ? አይዋ፣ ስወር እግል ንርአዮ እንቀድር። አዜ እሊ ዲብ ኩሉ፣ እለን ኩለን ተን በህለት ቱ። አዜ እንሰር ሚ ብዲብና፣ ስፐርሚሳይድስ ልበሀል እላ፣ እሊ ስፐርምሳይድስ እብ ክሬም ዲባ ርሕም ለአቴ ቱ። እሊ አዜ ዶል ለጀምዕ ግላ ስፐርም ሴልስ፣ ግላ ዘርእ ወተብዐት፣ አዮ፣ እግል ልቅተሎ ቀድር። እንደ አተ እግል ልፍሬ ኢቀድርኒ። ወተሐትያ ጀፈሪሃ ለህላ ዊዝድሮዋል ትብል ህሌት። እሊ ዊዝድሮዋል ህሊ ዶላ ጀምዕ ኮንትሮል እንደ ወዳ እግል አጊድ ለዘርእ እግል እንዴ ልካ እግል ሳዕዳ እግል ልፍገር። አይዋ። ወለሐተ ህኒ ስታንዳርድ ዴይ ስሜተ ላልብል ቱ። ለወለት አንሳይት እብ ከፎ እብ ደውረት ናያ አምዕል እንደ አመረት ምዶል ጀምዕ እግል ቲዴ ህላላ፣ ምዶል እግል ትብጠር ህላላ። ምን ጀምዕ እግል ሳዕዳ ቀድር ማለት ቱ። ሐቆ አምዕላ ተአምር ገብአት። ናይለ ደውረታ። ናይለ ደውረታ እግል ሳዕዳ ቀድር። ሐቆ አምዕላ ላኪን ሐቆ ኢተአምር ላኪን እላ ስታንዳርድ ዴይስ ኦፍ ሜተድስ ለንብላ ለህሌና እብ ደውረት እግል ትጊስ አለባኒ። ለሐተ ኮንዶም ህላ ክልኢቱ ወእግል ወድ ተብዐት ወወለት አንሳይት ናይ ክልኢቶም ህላ እግሎም። እሊ ኮንዶም ምን መንፈዐት ብቱ ሐቆ ቤልና፣ እብ ጀምዕ ለለዐዱ ሕማማት እግል ዳፍዕ እግሎም ቀድር ማለት ቱ። ወለሐተ ፒልስ ከናይን ቱ። ከናይን ሄኒ አምዕላ እብ አምዕል እንደ ኢትካረመት ዲብ ሳዐታ እግል ትንስኦ ህላላ። ወእሊ ከናይን ሐተ እም እግል ትንስኦ በስ አለባኒ። ሐተ ወለት ናይ ደውረት አምዕል ሐቆ ኢተአምርኒ ግላ ወቅት ሬጉላሪቲ አው እግል ነዝሞ ግላ ቀድር። ለሔዳ ዲብ ነዞም ግላ አይዋ። ቀድር። ወጀዕ ሐቆ ሳድፋ ገብአ ግላ ወጀዕ ግላ ቁሶ ግላ ቀድር። ዲብላ መደት ሔድ። አዮ፣ ዲባ መደት። አዜ ለወጀዕ ሸዲድ ሰበት ከ ከም ጠርሽ፣ ናይ ወጀዕ ናይ ዔጻት ክቡድ ግል ሰበት ክቡድ ቱ፣ ምን አድውያን ካልእ ጠዋ ናይ ወጃዕ ዲቡ ምን ብዳል ተአተ፣ እሊ እብ እሊ ከኒና ኮክስ ለንብሎ ኮንትራሴፕቲቭ ፒልስ አቡ እንደ ወዴት ለወጃዕ እግል ተንቅሶ ትቀድር። ለሐቴ ላም ላክቴሽናል አሞኖሪያ ሜተድ ላትብልታ ዲብላ ሱረት ክንርአየ ንቀድር። እለ ኦም አምበል ዕርፍ ላሊ ወምዕል ሐቆ እግል እሊ ጅና ሐቆ ተጠብዮ ሌት ግላ ዕምስና እግል ተአክሮ ትቀድር። እሊ ላኪን አስክ ሱስ ሸሀር። ወለአመኖርያ ንብላ ህኒ ለዓደታት ዶላ ትትአኸር ምና። አዜ ዓደት ናየ ተአኸረት ምንዬ እንደ ቤለት እላ ኦም እግል ትሻቀል አለባኒ። ተጠባ ሐቆ ህሌት። አይወ፣ ተጠባ ሐቆ ህሌት ወለዓደት ሐቆ ኢመጽኤታኒ እግል ትሻቀል እቡ የለባኒ። ሰበት ግላ ዕምስና ልትካረሞ እግል ሀላ ባለቱ። ወኢንጀክታብልስ ለንብሎም ከም ሕጉነት ዲብ ላልትረገዝ ላልትረገዝ፣ አይወ። አዜ እሎም ከም ዴፖ ፕሮቬራ ልበሀል እላ። እሊ አዜ መመደ፣ አዜ እሊ ሐቆ ወቅተ እንደ አባ ወቅት እግል ሐቆ ትነስኦ ሌት እለ ኦም ሐቴ አስክ 5 ሰነት እግል ለዐምትና እግል ዳፍዕ እግል ለቀድር። እለ ኦም ላኪን ሐቆ እግል ትውለድ ሲ፣ እግለ ውላደት ናያ ሐቆ እግል ተአክሮ ሐዜቱ ላኪን እግል ትንስኦ ብታ። ሐቆ 2 ሰነት አው ሐቆ ሰነት እግል ውለድ ሐዜ ሌኮ ሐቆ ቤለት ላኪን እለ ሕጉነት እሊ ዴፖ ፕሮቬራ ንብሎ ለህሌነ ደዋ እግል ነሀባ የለምናኒ። ወእሊ ምን መደረት ብቱ እሊ ደዋ ሐቆ ቤልና ምስል ወቅት ግላ ርሕም እንደ ለረቅቅ። ለረቅቆ በህለት ቱ። ለሐተ እንድብል ዐድና ርኤናሁ ኒ ቫዜክቶሚ አው ሄኒ ፊሜል ስተሪላይዜሽን ከኣ ልበሀል እላ፣ እግል ክልኢቱ ለከስስ ቱ። አምከኖት። አምከኖት ቱ፣ አይወ። አዜ እግል እሊ ከኣ ድብል ዐድና አስክ አዜ ርኤናሁ ኒ። ለሐቴ ሉብ ተ፣ ሉብ ሄኒ ኢንትራዩተራይን ዲቫይስ ለንብላ፣ እላ ሄኒ ዲብ ርሕም ለተአቴ ተ። ዲብ ርሕም ለተአቴ፣ አዜ ዲብ ርሕም ከምሰል አቴት፣ ሐቴ እለ ኦም አብ ነዳፈት እግል ትጽበጣ ህላለ። ወአይ ሰዓት ሐቆ ሐዜታኒ እንደ ነወከታ፣ ናይ ዕምስና በርናምጃ እግል ቲደ ትቀድር። ወሳልሳይ ሄኒ ሐቆ ዲብ ጀምዕ ኮምፎርት ራሐት፣ አይወ፣ ኢተሀይበኒ ሐቆ ቤለት፣ ከለጥ። ፈግር ምን? ላ፣ ላ፣ ከለጥ፣ ከለጥ ቱ። ራሐት እግል ሀባ ቀድር። ሰበት እላ ጅወ ርሕም ሰበት ተአቴ ሌት። እላ አዜ አስክ 10 ሰነት፣ 12 ሰነት ዲብ ርሕም ኦም እግል ትጽናሕ ትቀድር። ሐዋይ ሐዜታን ላኪን ዲብ አይ ወቅት ትነወካ ትቀድር። ለሐቴ ኢምፕላንት ለንብሎ ቱ፣ እሊ ኢምፕላንት ለንብሎ ሄኒ ዲብ እደ ለለአቴ ቱ። ዲብ እደ እብ ዐመልየት እንደ ወዴካ፣ እብ ቅድረት ለብቶም እንደ አተ፣ አስክ ዐምስና ሳድፍ፣ አስክ ለግለ ዐምስና በርናምጅ ትወዴ፣ ዲብ እዴሃ ግለ ሒዳት አዋርሕ፣ ሰኖታት። አዋርሕ፣ አይዋ፣ ግል ትጽናሕ ትቀድር ማለት ቱ። አዘ ላኪን እላ ኩል ዮም ዲባ አምዔላት ለልትሀየባ እባ ሐኪም እንደ ጌሰት ምን እልትሃብ አው አይ ሓጀት እግል ለምጽእ እግላ ሰበት ቀድር፣ መደረት ሰበት ብቱ፣ እንደ ጸብጠተ ዲብ እዴሃ እግል ትእዘም አለባኒ። አው ሐቆ ወጃዕ አይ ሓጀት ሐቆ ልሰመዕ አቡ ሸዕረት ሐቆ አዮ፣ አቡ ሸዕረት፣ አዮ፣ አዮ። እንደ ጌሰት ዲብ ሐኪም እግል ትጊስ በአ። እግል ትጊስ በአ፣ አዮ። እዘ እሊ ኩሉ ውጁድ ሀለ። አዮ። እተ ለሐዜከ እግል ትርከቦ ትቀድር። አዮ። ላኪን እሎም ለዲብ እም ዕያል ለገብአት እሙር ብእስ ለብእታ፣ እሊተ ዲብላ ዕያደት እንደ ጌሰት ክእነ መስል ክዳማት እግል ትርከብ ብዙሕ ለለአስፋ ኢኮን። አይወ። ሀላ። ሀላ፣ አይወ። ወገይሶ። አይወ። ለዮም ርእስና ዋድያም ለህሌና እላ እም እላ አው እላ ወላዲት እላ፣ እሊ ኩሉ ክዳማት ዲብ ሀላ እንደ ኢትረክቦ እብ ገሌ ዕምስና ሳደፈ ምን ገብእ፣ በርናመጀ ለይዐለ። አይወ። እላ እም እላ ሚ መደረት መጽእ ዲባ ነፍሳ ወመ ሐል ሀላ እላ? አይወ፣ አወለን፣ ሐቴ ወሊድ አምበል በርናምጅ ዲብ ክልኤ እግል ነክፈሎ ነቀድር። ሐቴ ለኢለትሐዜ ዕምስና ወለ ካልኣይ ሄኒ ዕምስና አምበል በርናምጅ እግል ኒበሎ ነቀድር። ለአወላይ ለኢለትሐዜ ዕምስና ንብሎ ለህሌና ዲብ ወለት ለኢተሀዴት ወለት በህለት ቱ ለሳድፍ እግል ልግበእ ቀድር። እሊ ሄኒ እብ እቅትሳብ እግል ልግበእ ቀድር፣ አው ሄኒ እብ ደማን አለቡ ጀመዕ ዶል ሳድፍ። ለኢለትሐዜ ዕምስና እግል ኒበሎ ነቀድር። አዘ ዲብሊ ዕምስና እሊ፣ ፍንገ እሎም ክልኦት እሊ ጀመዕ እሊ ፍንገ ክልኦት ዓፍየቶም ለኢተአመረ አንፋር ሰበት ገብእ እላ፣ እብ ጀመዕ ለዐዱ ሕማማት ክም HIV፣ ስፌር፣ ጅግልላ፣ ሲፍልስ ላልትአመር፣ ወስፌር B አው C፣ አይወ፣ እግል ዐዱ ቀድሩ በህለት ቱ። አዘ አወል እሊ መደረት ብቱ። ለካልኣይ ሄኒ፣ እለ ሐቆ ሳደፈያ፣ እለ ኡም አው እለ ወለት ሚ ምሽክለት ብቱ፣ ሐቴ ለሙጅተማዕ ኢልከቦታኒ፣ ምን ዐዳ ፈግር እለ ኢትበህለት ቱ። እለ ዕምስና እግል ትስተር እንዴ ቤለት ሄኒ፣ ግለ ጅነ እግል ትንድኦ እግል ትጀርብ ቱ። ሐቆ ግለ ጅነ እግል ትንድኦ ሐቆ ጀርብ ህሌት፣ ሐቴ እልትሃብ እንዴ ወዴት እግል ትሙት ተቀድር፣ ነዚፍ እግል ቲዴ ተቀድር፣ ወለጅነ እግል እንድኦ እግለ ለጀርብ ለህለ ሄኒ፣ እግለ ርሕም ናያ እግል ልጥረቆ ምነ ቀድር። አዘ ነዚፍ እንዴ ወዴት ሰዳይት እንዴ ትረክብ እለ ኡም እግል ትሙት ተቀድር በህለት ቱ። አዘ አምበል እሊ ሄኒ፣ ሐቆ ኢቀድረትኒ ዲብ ቅትለት ነፍስ ተአቴ፣ ወእሊ ቅትለት ነፍስ ሐቆ አቴት ህሌት እለ ወለት ድቁጣት ናይ ዐቅል ወዴት ህሌት እግል ኒበል ነቀድር። እሊ መሻክል እግል ንርአ ነቀድር በህለት ቱ። ዲበ ካልኣይት፣ ዕምስና አምበል በርናምጅ። ተለፎን እግል ነሀብ እግል መተቅብለ እግል ልሻርኮ። እግል መብዝሕ ሙጅተመዕ ለከስስ ሰበት ገብአ መሻረከት እግል ተህለ ትቀድር። ሓይሳም ወሓይሳት መተቅብለትነ፣ ዲብ እሊ በርናምጅ እግል ትሻርኮ ምን ተሐዙ፣ ዕልብ ተለፎንነ 12 24 54 ወ12 24 74 ቱ፣ መሻረከትኩም ንትጸበር። ተማም፣ እተ ካልኣይት አተላሌ። ዲብ ካልኣይት እግል ንከምል። አምበል ዕምስና አምበል በርናምጅ እሊ ዲብ እሲት፣ ዲብ ህዲት እሲት ለሳድፍ ዕምስና ቱ አክተር ዲብ ሙጅተማዕና ዶል ንርእዮ። እሊ ሚ ዶል ቱ ለኢለትሐዜ፣ እሊ ዕምስና አምበል በርናምጅ እግል ኒበሎ ሐቆ ገአና፣ ሐቴ እለ ኡም ሐቆ ውላደት እብ እንዴ ተላሌት ሐቆ ኢተጠብዮ ህሌት፣ አሳር አድሕድ ሐቆ ኢተጠቤ እግለ ጅናሃ ዕምስና እግል ሳድፋ ቀድር። ተለፎን እግል ንትከበት። አየ። ሄሎ። ሄሎ። ሄሎ፣ መርሐባ። እነ ማስያም። መርሐባ። ማስያም ከልቱም። መርሐባ ሐመድ ሰዒድ። ሳልሕ። ሳልሕ ሐመድ። ትፈደል ሳልሕ፣ ለርእስ ክማ ለሳምዐከ፣ እምበል በርናምጅ ለሳድፍ ዕምስና ወክሱሰን ለኢዳሌከ እሉ ዶል ገብእ ሚ ሐል ሀላ እሉ? አው መሰዳይት ለአስትህለ ለአመለ? እቅትሳብ አው እብ ቃጨፎት ለለሐስል ዕምስና ከፎ እግል ትትባላሕ ምኑ ትቀድር እተ ልብል ሰኣል፣ አወል ሰልፍ፣ ለአንሰይት እለ እግል ኢትትቃጫፍ አው እምበል በርናምጃ እግል ዕምስና ኢልሕሰል ዲበ አው ጅማዕ እግል እቱ ኢትእተ፣ ሚ እግል ቲዴ ክምበ በዲር ዱሊት እግል ትጽናሕ ሀለ እግለ። ከፎ ትፈግር ምና ለሓለት እላ፣ እለ ሓለት እላ ምና እግል ትፍገር ሚ እግል ቲዴ ወጅባ፣ ከፎ እግል ትትባላሕ ምና ክም ቀድር በዲር አምረት እግል ትግበእ በ። ዲብ እለ አዜ ዕላቀት ናይ እም ወለ ወለተ ትርድት እግል ትግበእ በ። ለእኑ እማትና ብዞሕ ምስል አዋልደን ለህሌት እግለን ዕላቀት ሽወየ ክመ እለ ትጸበር እት ከረ እሊ ሓጃት እሊ ኢኮን። ሰበት እሊ፣ ክእነ ሐስለ እታ ምንጌ ሚ እግል ቲዴ ክም ወጅባ ወከፎ እግል ትትባላሕ ምና ክም ቀድር ምነ እመ ለትረክቦ ሐብሬ ወምክር ሀላ። ካልእ መምክን እለን አዜ ለነሽአ ሀለያ አዋልድ እትሊ ካሪክለም ለጀዲድ፣ እት ናይ ዕሉም እጅትማዒ ዲቡ ለነስእዉ ናይ ደርስ ሀላ። እሊመ ህዬኒ ምን ከረ እሊታት እግል ትትባላሕ ሳዕዳ። ለሓለት ሳደፈተ ምን ገአመ ህዬኒ ከፎ እግል ትትባላሕ ምና ክምሰል ቀድር እግል ተአምርመ ለአትሐዝያ። እተ ለሐዘት ለሓለት እለ ሳድፈ ሚ እግል ቲዴ በ፣ ከፎ እግል ትፍገር ምና ክም ቀድር፣ እግል ትውዔ ቱ ከአዳም እግል ተአርዲ፣ ወለ እግል ትቅሸሹ ቱ እግለ ነፈር ለክእነ ሓለት ዲበ ለአትያ ለሀለ፣ በዲረ ዱሊት እግሉ ጸንሐት ምን ገአ ከፎ ክም ፈግር ምኑ እግል ተአምር ቀድር። ሳደፈታ እግል ትፍገር ምና ኢቀድረት፣ ለእለ ወዴት ምን ወዴት፣ አውመ ህዬኒ በስ እሰተር ትበ ከትም ትበ ወለ ሓለት ሐስለት ዲበ፣ ሐቆ ሐስለትመ እግል ቲደዩ ለሀለ እግለ ሽቁል ምስዳራት ሀለ። አይወ፣ እተ ዶለ አጊድ አጊድ ሰደይት ናይ ዓፍየት፣ ናይ ረዓየት፣ ናይ ሐኪም እግል ትርከብ፣ እግል ተርኤ ወተአስመዕ ሀለ እግለ። የርኤት ወይአስመዐት ምን ገብእ፣ ወዕያደት እንደ ጌሰት ለሓለት ለሐስለት እግለ ኢሐበረት ምን ገብእ፣ አውመ ህዬኒ ቦሊስ እንደ ጌሰት፣ አው አይ ጀሀት ቃኑንየት ደዋይሐ ለህሌት እንደ ጌሰት፣ አነ ክእነ ሐስለ እዬ ትቤ ምን ገአ፣ ሐሬ እተ ሳድፋ ዕምስና ቃኑንመ ህዬ ምስላ ኢገብእ። አዜ ክማ ሳብሪን ትብል ለዐለት፣ እትሊ ኢለአትሐዜ ከጥዋት ናይ ነፍስከ ቀቲል ወለ ጅና ነዲ ወህቱ ለለሰብቡ ጋራት ዲቡ ተአተ በህለት። ሰበት እሊ፣ እተ ዶለ አጊድ እብ ሰዐይ አው ዕያደት እበ በድረት ምን ገአ ዕያደት እግል ቲጊስ ወቦሊስ እንደ ጌሰትመ ህዬኒ እግል ተሐብር ለአትሐዜ። ለአነ ዕያደት ጌሰት ምን ገአ ቦሊስ እግል ተሐብር እግል ለአስኡላቱ፣ ቦሊስ ጌሰት ምን ገአመ ህዬኒ ዕያደት እግል ቲጊስ እግል ለሐቡራቱ። ከእሊ እግል ሚ ነፈዐ፣ እተ ዶላ እሰአለት ምን ገብእ፣ ምን ሚ እግል ትንጀ ትገድር፣ ወሚ ሰደይት ገብእ እግላ? ህተ ህዬ ሚ እንደ ፈርሀቱ፣ ሐቆ እሊ እቅትሳብ፣ ሐቆ እሊ ቃጨፎት እሊ፣ ምን ሚ ተ ትፈርህ? ምን ሕማም ወካልአይት ምን ዕመስና። እግል ኢትሕመም አው እግል ኢትዕመስ ቱ ምን ክልኤት እለን። እሊ ነፈር እሊ ሐቆ ክእና ለኢለአምራ ወለት እላ ቃጭፍ ሀላ፣ አውመ ህዬ እምበል ምራዳ እት ጅማዕ ጀብር ሐቆ ሀላ፣ ለኢለአትሐዜ ሕማም ሀላ እግሉ፣ አውመ ህዬኒ ህታመ እምበል ምራዳ እግል ትዕመስ ምኑ ትገብእ። አዜ እግል ኢትሕመም እብ ጅማዕ ለልዐዴ አምራድ ምኑ እግል ትትሳሬ አጊድ እንደ ፈሐስ ናይ ሽን ገብአት እግላ አጊድ ላለአትሐዝያ ዳዋ ገብእ እግላ። እግል ኢትዕመስ መምክን ፈሐስ ናይ ሽን እንደ ገብአት እግላ ዐምሳት ይህሌት ምን ገብእ እትለ ለሐዘት እላ፣ ግረ እላ እንደ እተ መታብዐት ዕምስና ትረከበ አዳንጌ ምን እሊ ቃጨፎት እሊ ክምቱ እንደ ሳብተ፣ እሊ ጅና እሊ ኢለአትሐዘ ገብአ ምንጌ እብ ጀሀት ቃኑንየት ሰደይት እንደ ገብአት እግለ ለጅና ክም ልትነዳእ ብና ገብእ እብ ሰብ መቅደረት በህለት። እለ ወሲቀት እለ ይዐለት እግለ ምንጌ እተ ለሐዘት ለእላ ትቃጨፈት ላኪን ፈጅር ለሰድያመ ለኡላ ቃኑን ምስለ ኢበጥርኒ። ካልእ እተ ዶላ ዋን ባጽሕ እግል ኢትዕመስ ለልትሀየበ ኢመርጀንሲ ፒል ሀላ፣ ከኒን ሀላ፣ እግለ ወቅቱ ምን ዕመስና ለመንዕ እግለ ከኒን ሀላ። እሊ ሄኒ እት ምግብ 48 ሳዐት ዕያደት በጽሐት ምን ገብእ ሌጠ እግል ትርከቡ ትገብእ። ምኑ ጋጽ ሐር ጌሰት ምንጌ ለሰደይት እለ ኢትረክበ። ካልእ ምን ኤችአይቪ፣ እተ ዶላ ፍሕስ ናይ ኤችአይቪ ገብእ እግላ፣ እተ ለሐዘት ለሀ ኤችአይቪ ኢጸንሐ ዲበ ምን ገብእ፣ በርዱ ኤችአይቪ እግል ኢትሕመም እግል 28 አምዕል ለገይስ ደዋ ሐቆ እለ ሓለት እለ ለነፈር እሊ ሐቆ ቆጮፋ ህላ፣ እግል ልህረብ ቱ ኢተአምሩ፣ ሓለት ዓፍየቱ ድሊት ኢኮን፣ እግል እለ አዜ ለልትሀየበ ስራይ ሀላ። ምግብ 72 ሳዐት እግል ትብጸሕ ሀላ እግለ ዕያደት እሊመ። እንዴ ተሐበዐት ትም ትቤ ምንጌ፣ ሐቆ 72 ሳዐት ሓለፈት፣ አውመ ሐቆ 48 ሳዐት ሓለፈት ምነ ከኒን ናይለ ዕምስና ለማኔዕ ወለድ ስራይ እሊ ረክበት ምንጌ፣ አረይ ናይ ሕማም ኤችአይቪ ወአረይ ናይ ለኢትሐዝዩ ዕምስና እግል ትግበእ ትቀድር። ሰበት እሊ እንደ ዐምሰት ለተዓብዩ እግል ተዓቤ ኢተሐዜ፣ ዚመ ኩሉ እሊ ሀላ። እግል እሊ ቲደ ሄኒ እት ወቅተ ፋህመት እግል ትጽናሕ ሀላ። በዲር እግል ኢትትቃጫፍ ሚ እግል ቲዴ በ፣ ቀደምመ ሓለት ለትሐስል ዲበ እግል ተአምር። ወካልእ ለሓለት ሐስለት ምንጌ፣ ምነ ሓለት ለሃመ ከፎ እግል ትትባለሕ ክም ቀድር እግል ተአምር። እለ ሓለት ሐስለት ዲበ ምንጌ፣ ሐቆለ ሓለት ሐስለትመ ሄኒ ግራሃ ሚ እግል ቲዴ ክም በ፣ አያ እግል ቲጊስ ክም በ፣ ምን እግል ተአስእል ክም በ፣ አያ ወምን እግል ታይ እግል ቲጊስ ክም በ እግል ተአምር። እለ አመረት ምን ገብእ፣ ምን እሊ ለትሐዜ ነቲጀት ናይለ ቃጨፎት እግል ትትሐምድ። ሽኩረን ሳልሕ፣ ነሐምደካ። ተውዴሕ ፋይሕ ቱ ለህሌና ሳልሕ። ተውዴሕ ቱ ወሸፍጌና። ለገበት እም አው አንሳይት ክና መሻክል ለኢተሐዝዮ ዐመስና ልግባእ ወቃጨፍ ሳደፈያ ምን ገብእ፣ ሐል ሀለ በህለት። ሐል ሀለ፣ አይወ። ገሴከ እበ ምን ገብእ ቱ ዲብለ አኬት ወለ መረት አዜ ለበጽሐከ እተ ካልአይት ለለአንበትነ። አዜ አበ ተረት አብ ሐት ሐት ዲብ እሊ ልብሎ ለህለ ሳልሕ ከማን ዲቡ እግል ንብጸሕ ቱ። አዜ አብ ዝያድ ሄኒ እግል ንሽርሖ ቱ በዐለት ቱ። አዜ ለካልአይት ንብላ ለህሌና ለዐምስና እምበል በርናምጅ። አዜ ለዐምስና እምበል በርናምጅ ለሳድፋ ለህለ ኡም ምዶል ቱ። አብ ከፎ ጠሪቀት ቱ እሊ ዐምስና ሳድፍ ለህላ እንዴ ግንበል ጸነሕና። ሐተ ሐቆ ሕርስ ግላ ሐሊብ ጡብ ኡም ተትካርሞ ሐቆ ህሌት፣ አሰር አድሕድ ሐቆ ኢተጠብየ ህሌት፣ ዐምስና እግል ሳድፋ ቀድር። ለካልአይ እለ ኡም ሐቆ ደውረት ናያ አምዕላ ሐቆ ኢተአምር፣ ምዶል ጀምዕ ምዶል እግል ቲደ ህላ እግላ፣ ምዶል እግል ተትአክሮ ህላ እግላ ሰበት ተአምር ይህሌትኒ፣ ሱድፈን ዐምስና እግል ሳድፍ ቀድር። ወለሳልሳይ ሄኒ ምዳፍዐት ዐምስና ለገብአው አድውያን ክም እንብል እንሸርሖም ለጸነሕና፣ አብ ሐቆ ይትነስእኒ ሐቆ ይአንበተትኒ፣ አው ሐቆ፣ አይወ፣ ሐቆ ትነስእ ህሌት ሄኒ፣ አባ ሐኪማ ለልብላ ጠሪቀት ሐቆ ኢትነስኦኒ አው ለዋጅብ ለእግል ቲዴ ለወጅብ ሐቆ ኢወዴትኒ፣ ዐምስና እግል ሳድፋ ቀድር ማለት ቱ። ወእለ እም ሚ ምሽክለት ሳድፋ ሐቆ ቤልና፣ ሐቴ አሰር አድሕድ ሰበት ትወልድ ህሌት፣ ሐቴ ለርሕም እንዴ ረቀቅ ገይስ እላ ማለት ቱ። አዜ ዩተራይን ራፕቸር ለንብሎ አው ለርሕም እግል ልፈተክ መትበካእ ናይ ርሕም ሳድፋ። አይወ፣ እግል ሳድፋ ቀድር። ቀደም እሊ ሄኒ፣ ዕያደት ለትሐዝየ በርናምጅ እግል ቲደ ከመ አወል ኢትወድዮኒ። ትትአኸር አው ከመ ለለትሐዘ፣ አዜ ዲብ አስክ ውላደት ሰማን መረት ዕያደት እንዴ ጌሰት ሙራጀዐት እግል ቲደ እግል ሀላ። ሐቆ ኢወዴቶ ሄኒ ከመ አወል ዓፍየት ኦፉ ጅና ወእግል ትውለድ ትቀድር ወህተ ዓፍየታ እግል ትርከብ ትቀድር ማለት ቱ። አምበል እሊ ሄኒ፣ ለሙነት ለብቱ ነበሪት አብ ጠሪቀት እግል ትንስኦ ኢትቀድርኒ። ኢትቀድርኒ አው ምሽክለት ሐቆ ብታ ዲብ ሐቆ ኖሰ ትሸቄ ገብአት እግል ትትሃከ ትቀድር። ሐቆ ለልጅህዞ እግላ ሐቆ ሰአነት ሄኒ ኖሰ እግል ትቀርቦ ሰበት ኢትቀድርኒ፣ ድዕፍ ናይ ደም እግል ሳድፋ ቀድር። ወእሊ ሄኒ ሐቆ ሳደፍያ እግለ ጅና ለደሐረ ሚዛኑ ጅና እግል ትውለድ ትቀድር ማለት ቱ። ተለፎን እግል ንከበት። ሀሎ። ሀሎ። መርሐባ። መሐመድ እድሪስ ምን ዐሰብ። መርሐባ መሐመድ እድሪስ። አይዋ፣ እብሊ ናይ እንሰምዖ ህሌና ሐብሬ ናይ ሳብሪና ሰኣል ለብዬ። ትፈደል፣ ሰምዐከ ሀለ። እሊ ምን ዕምስና ለዳፌዕ፣ ኩሉ ዓመተን ለከኒነ ልግባእ ወኩሉ ለሸርሖ ዐለት። እብ እጃዘት ናይ እናሳ ቱ ለልነሰእ ወለ በይነ እንዴ ጌሰት ትንሰእ ቀድር በዲያጌ ለሰኣል ናይ ቴታታ። በህለት ለአንሰይት አው ሐተ እም እንዴ ጌሰት ዲበ ዕያደት አምበል ናይ እናሰ ሐብሬ አው በይነ እንዴ ጌሰት እግል ትንሰእ ቀድር። እናሰ እንዴ ለአጅዝ እለ። ወለ ከፎቱ። አዜ እሊ ሰምዐኬኒ? አይወ፣ አይወ። እናሰ እንዴ ለአጅዝ እለ እግል ትንሰእ ቀድር ሚ ኢኮን ተ ለሰኣልመ? አይወ፣ ሚ ኢኮን ተ። ወዓመተን ለሸሬሕ ተማም ህለ እግል ሳብሪና። ሹክረን በልየጌ። ሹክረን። ሐምደከ መርሐባ፣ ፈተ። ሹክረን። ለሱኣል። አይወ፣ ወቀት እግል ኢቲጊስ ምን እነ ለበሊስ አይወ፣ ለበሊስ። አዘ ግላ እናሳ እግል ትንሳእ ምኑ እጃዘት እንዴ ነስአት ናይ ዕምስና ለከርዕ አድውየት እግል ትንሳእ ቀድር ሚ ኢኮን? አዘ ለዲብ ፍንጌ ክልኢቶም ለፈሀም ዲብ ብእሰ ለህላ እግል ልትፋሀም ሀለ። እግል ልትፋሀሙ ህላ እግሎም። እሊ እናስ አዘ ፈሀም ሐቆ ህላ እግሉ፣ ኖሱመ እንዴ ነስአያ፣ እሊ ክኒ እግል ትውደ ህላ እግላ እንዴ ቤላ፣ እግል ሳዕዳ ቀድር እግል እላ ኦም ማለት ቱ። ሰበት ዓፍየታ ሰበት ሐቆ ለትሐዝዮ ገብአ ማለት ቱ። ሐቆ ኢከስሶ ኢገአን፣ ላኪን እላ ኦም አብ ዓፍየታ ኖሳ እግል ትሕሰብ ህላ እግላ። ኖሳ እንዴ ጌሰት ለእግል ቲዴ እግላ፣ እግል ካውንስሊንግ ድዩ፣ አይ ሓጀት ለእግል ትንስኦ ህላ እግላ ምና ሐኪም ትነስኦ፣ ላኪን ምን ለሔሰት ለሔሰት እንደ ጋመው ምን መጽእ። አይወ። በስኪ መጸ እንደ ቤሎ ላኪን ይከልዋ። ንሕና ላኪን ንከለእኒ። ሰበት ዓፍየት ናይላ ኦም ሰበት ለትሐዜና ዓፍየት ወዑፉይ ጅና እግል ትውለድ ከማን አዘ ኢንከልኦም። ወእሴቼ እምበል እጃዘቼ፣ ሀብኩማ። ምን ዕምስነ ለከርዕ ደዋ ሀብኩማ እንደ ቤላ። አስክ አዘ ኢሳደፌኒ። እምበር ከመይ ላልብሉስ አዘስ ይመስለኒ። አዘ ፈሀም እንደ ልጠወር ገይስላ። ለመስኡልየታ ናይለ ነፍሰ መስኡለት እታ ኖሳ ኖሳ ትትሐመላ። አዘ ወላ መፋሀመት ምን ተህለ ለሐይሳት። አይወ፣ መፋሀመት ሐቆ ህለት ግሩም። ላኪን ሀላ ለክድመት ትትሀየብ በለ። ክድመት ትትሀየብ ተ። አይወ። ሰበት ለኦም እግል ትትአዘ ሰበት ኢነሐዜኒ። ወዓፍየት ናይ ለኦም ሀመሽ ሰበት ቱቱል ለወሊድ አብ በርናምጅ ዓፍየት ኦም ሰበት ከስስ ቱ። እዚ እለን ዝያድ አረይ ናይ ነፍስያት ለገብአ እማት፣ ክማ እንሸርሕ ጸንሐነ፣ ለቀጭፍ ለሳድፌን አው እብ ምራድን፣ እምበል ምራድን ለዐምሰያ። ለዐምሰያ። አው መንደት በረወን እግል ህዳይ ልስእያ እንደ ዐለያ ለልትበረወን ከዲብ ጨቅጥ ለልትካረያ ህተን ሰበት ገብአያ። አይወ። ለምጅተማዕ ምግል ሊደ እለን ህሌት እሉ፣ ወህተን ኖሰን ምን እሊ ጨቅጥ እሊ እግል ልፍገራ ምክር እግል ትሄበን ተሐዝ። አይወ። አዘ ሐተ እቅትሳብ አብ ሒለት ጀማዕ ሐቆ ሳደፈያ፣ አዘ አክተር ምን ርአ ዲባ ሙጅተማዕ እንደ ከጅለያ ዲብ ቤተን ለሳደፈየን እንደ አባ ሳደፈየን እንደ የሰአለያ አዝማ በህለት ቱ። ሐር ዕምስና ምን ለይተአምሮ እግል ሳድፋ ቀድር። ሕማም አብ ጀምዕ ላለ ዐዱ ከማ እግል ንሽርሖ ምን ለጸንሕና እግል ሳድፋ ሰበት ቀድር። አብ አጊድ እንዴ ሰትረቶ ዲብ አካን ከማ ለሳልሕ ለቤለያ አካን ፖሊስ እንደ ጌሰት እግል ተስእል ብተ። አዘ ወሐር ዲባ ሙስተሽፋ ሐቆ ሙስተሽፋ ከማ መጽኤት ለሙስተሽፋ ኖሱ እግል ረአዮቱ ዲብ ነፍሳ መጀራ እታ እግል ትብል። ከሽፍ ክምሰል ወዴት እግል ረአዮ። አይወ፣ ከሽፍ እንደ ወዴከ እግል ተአምር ወተቅድር ማለት ቱ። አብ ሰበት እሊ ሐተ እግላ ዕምስና ከማ ለቤለዮ emergency contraceptive pills ለስዐፍ ደዋ ናይ ዕምስና ነሀይባ ወምን ጀምዕ ለልከላከሉ ለዳፍዑ ሕማማት። ምን እብ ጅማዕ ለለዐደ ሕማማት ለለዐደ ሕማማት ከም HIV፣ HIV አዘ ሰበት እግል ልሕዬ ቀድርኒ እንዴ መጸያ አጊድ ንዳፍዖ በህለት ቱ። አዘ ክን እግል ኒደቅ እንቀድር። ወለሐተ ኦም ሄኒ ህዳይ፣ እግል ህዳይ ሐቆ ጀብረዋ። አዘ አክተር ምን ተሐት ዕምርና ለሳድፍ ህዳይ እግል አብ ፈህም አዘ ሐድጎ ለው በህለት ቱ። አባ ፋሚሊ ፕላኒንግ ለወድዎ ድራሰት ዲብ ዐድ ዐድ እንደ ጌስካ ለለሀይብ ፈህም ለእንደ ተርፍ ገይስ እላ በህለት ቱ። ዲብ እንደ ለሐይስ ገይሰ። ዲብ ዐድና፣ አይዋ። አዘ እለ እም አው እለ ወለት፣ አዘ አባ ወለት ክንትሃገ፣ ምን ተሐት ዕምር፣ ምን ተሐት 18 እንደ ህሌት፣ ህዳይ ሐቆ ሳደፈያ፣ ግላ ዕምስና ወላ ትትሀደ፣ ግላ ዕምስና ለትካርም አድውያን አው አይ ሓጀት እግል ቲደ ህላ እላ፣ ሐቆ ጀብረዋ በህለት ቱ። ሐቆ ጀበረት ሄኒ፣ ግለ ህዳይ ግል ንሕደጎ ህላ ግና። አይወ፣ ግል ነጽንሖ ህላ ግና። ሰበት ሚ፣ እለ ኦም አው እለ ወለት ሐቆ ተሀዴት ምሳድፋ ዲብ ግለ ሕርስ ኢተቀድሮኒ። ሰበት ምን ለዐል ሒለተ ሰበት ከብእ እላ፣ ወላ ርሕም ጃህዝ ይህላኒ፣ ወላ ዲብለ ለቤልናሁ ለዶሎሃ ናያ ጃህዝ። ጸሎሃ ለጠፍሐታ፣ አይዋ፣ ጠፍሐታ ጃህዝ። አይዋ፣ ባጽሐት ሰበት ይህሌትኒ፣ አዘ ለጅና እግል ወለድ እግል ተአኸር ምና ቀድር። አዘ ሐቆ ተአኸረት ሄኒ፣ ዲብ ሚ ተአቴ ህሌት? ዲብ ዐመልየት ተአቴ ህሌት። ሐቆ ዲብ ዐመልየት ሐቆ አቴት አው ሐቆ አበ ገብአ ገበይ ሐቆ ወልደቶ ሄኒ እግል እሊ ጅና፣ ለጅና ዑፉይ አው ናይ ዐቅል ምሽክለት ለቡቱ ጅና እግል ቲደት ትቀድር። ከም ሰረብራል ፓልሲ ለልበሀል ሕማም እላ አክተር ዲብ ሙጅተማዕና ለኢልከቦቶ ጅና እግል ልወለድ ትቀድር። አዘ ህታመ እግል ትከቦቶ እግል ክቡድ በህለቱ። ህታ እግል ኖሰ ጅናቱ ክና መስል ጀና ሳደፈየ ምን ገብእ? አይወ፣ ዐቅሉ ናቅስ ሰበት ህላ፣ እግል ተዓብዮ እግለ ክቡድ ቱ ወእግላ ሙጅተማዕ ከማን ይከቦቱ። እዘ እግላ ለውቃትና ገይሰት ልብሉነ ህለው። አይወ። እግል እለን መስላ እማት ክና ዲብ መሽክለት ለሳደፈተን ለምጅተማዕ ከፎ እግል ልስደየን ዋልዴነን አበወን፣ ወለ ለመለሀየንመ። አይወ። ሚ እግል ልስደየን ብእቱ፣ እግልሚ ለጅነ ለልትወለድ ሀለ ፈጅር ዕዱ ናይለ ምጅተማዕ እግል ልግበእ ቱ። አይወ። ወሰኒ ኢዐባ ምን ገብእ ሄኒ ኦሮ ጅነ ፋስድ ተሓብር ህሌከ በህለት እተ ምጅተማዕከ። አይወ። ከዲብለ ከፎ እግል ልስደወን ብእቶም፣ ሚ መስኡልየት ብነ ኩልነ? አይወ፣ ሚ መስኡልየት ብነ ሐቆ ቤና፣ ሐቴ ምን ለአብተ አብ ናይለ ጅነ እግል ለኦም እግል ሳዕድ ሀላሉ። ወለሙጅተማዕ ሄኒ ምና ዐዳ ሐቆ አንበትና ሚ መሳዕደት አክተር ምን ዐዳታ ለሙሳዕደት ለአትሐዝያ። አመስና እግል ሳድፋ ቀድር፣ አምበል ርዴት ናያ። አዘ እንደ ፈሀምና፣ ፈሀም እንደ ወዴና፣ ሐቴ ከማ ለቤልናሁ እግል ነስአፋ ሀላ እግልና። እንደ ሐስላ በህለቱ። ሐቆ ሐስላ ሄኒ እግል ንከበቶ ሀላ እግልና። እንደ ከበትናሁ እግለ እም ዓፍየታ እግል ትራዔ፣ ዕያደት እንደ ጌሰት፣ ዕያደት ለሐዘ ሙራጀዐት እግል ቲደ እግል ንሳዕዳ፣ ሙነት ለብቱ ነበሪት እግል ትንሳእ፣ እግለ ሐርስ እግል ትሳዕዳ ወእግለ ጅነ እብ ግሩም እግል ለዐበ እግል ነሀባ ብዲብነ። እቅትሳድየን ወዐቅልየን ሳዑዳ ሎም መዕነውየት ለሀይብዋ ለው እግል እላ ኦም በህለቱ። አዘ ክነ እግል እበል ሐዘ። ተማም፣ እት ደንጎበ ሄኒ ምስል እለ ሓለት ለህሌነ ዲባ ለእከት ሐጫር ምን ተሀለ እኪ? አዘ አነ እግል እለ ኡም አወለን አብ ነዳፈት እግለ ጅናህን እግል ራዕያ፣ ነብራህን ኩሉ እንደ ወደያ እግል አጀኒተን እግል ራዕያ ፈቴ። ወምን ዲብል ዓለም ሱዱፍና ለህለ ሄኒ ነፍሱ ቱ ነዳፈትና ናይ ኩልና ነዳፈት እንደ ወዴና፣ ነበሪትና፣ ነፍስና እንደ ዐቀብና፣ ወሐረከትና፣ ሐረከት እንደ ንወዴ፣ ረያደት እንደ ንወዴ፣ አስክ ምን እለ ሕማም ንፈግር፣ ክነ ንወዴ ማለት። ምን እለ ሕማም ኮሮና እግል ልትነጀያ። አይወ። ለእመ ነፍሳ ትሸከክ ገአት ምን ገብእ፣ ገሌ አሻይር ዲብ ሕማም ኮቪድ ለመስል እቡ ሐቆ ትሽዕር ህሌት ሄኒ፣ ሚ እግል ቲደ ክምሰል በ ምስል ዕያላ፣ ምስል ለተጠብየ አይወ። ጅነ? አዘ አጊድ ዕያደት ፍቱሕ ሰበት ህለ፣ አጊድ አብ ተለፎን አው አብ ሐቆ ቅሩብ እግለ ህለ እንደ ጌሰት ክን ለልሰመዐ ለህለ እግል ተስእለና ወለለትሐዝያ እስዓፍ እግል ነስዐፋ ነቀድር በህለት ቱ። አዘ አቡ ድቁጣት እግል ትብደ የለባኒ። በስ ለህታ እግል ቲደያ ብተ አው ዐምሰት ህሌት ነዳፈታ፣ ናይ ነበሪታ ነሳፈት ናያ እንደ ዐቅበት እግል ቲጊስ ህላ። ወለ ጅና ተጠበቀት ምን ገብእ ሄኒ፣ አይወ፣ እግለ ጅና ወነፍሳ። እግል ቲደ አይወ። ሐቆ ነፍሳ አይወ፣ ዲባ እግል ጅናሃ ወእግል ነፍሳ። አይወ። ከመ እንደ ወዴት ትትኻረጅ ትቀድር ምን እሊ ሕማም። አዘ ወእግል ሕለፍቶ ሄኒ። እንሻላ። ነሐምደክ ሳብሪን፣ ዲብ እላ እንደ መጸክ፣ እግል ሙጅተማዕና ተውዴሕ እግል ተህበ ወእግል ተአድርስ ምን በገስክ። ሽክረን። ሓይሳም ወሓይሳት መተቅብለት ተለቪዝዮን ኤርትርያ፣ ናይ ዮም ምሴት በርናምጅና ዲብ እላ እንደ አትመምና እግል ንሳረሕ ምንኩም ቱ። ሳምን ሓሪት እብ ብዕድ ጽበጥ እስክ እንመጽእ ደሐን ሐደግነ እትኩም።